ସେନୁ ହେସି 11,000 ଭୋଲ୍ଟ, 11,000 ଭୋଲ୍ଟେଜରେ ସେ ଉତ୍ପାଦନ ହେସି ବନ୍ସି। ତାକେ ତାପରେ ଷ୍ଟେପ୍ ଅପ୍ କରାହେସି 132 କେଭିରେ, 132 କେଭି କରାହେସି, 444 ଭୋଲ୍ଟେଜ କରାହେସି, 444 କେଭି କରାହେସି, ହେଲା। ଯେତେବେଲେ ଆଏସି, ଇନୁ ଦେଖ ଲେଖା ହେଇଥିବା, ଲେଖା ହେଇଛେ କି ନି, 132, 11 ଟୁ 132 କେଭି ବଢ଼ିଛେ, 11 ଟୁ 132 ବଢ଼ିଛେ। ତାପରେ ଲେଖା ହେଇଥିବା 132ରୁ ଲେଖା ହେଇଥିବା 33 କେଭି ଲେଖା ହେଇଥିବା। ଯେତେବେଲେ 132ନୁ 33 କେଭି ହେଲା, ସେ ଯେତେବେଲେ ଗୁଟେ ଟ୍ରାନ୍ସମିସନ୍ ଲାଇନ୍ ଟିକେ ପଲେଇଲା, ସେ କମଲା। ଉତରିବା ବେଲେ କେନ୍ତା ଗୁଟେ ଷ୍ଟେପ୍ ପରେ ଗୁଟେ ଷ୍ଟେପ୍, ଗୁଟେ ଷ୍ଟେପ୍ ପରେ ଗୁଟେ ଷ୍ଟେପ୍ କେନ୍ତା ହେଲା? ଇଲେକ୍ଟ୍ରିସିଟି ବି ଜହନୁ କି ନି, ସେ ତଲକେ ଗୁଟେ ନିକେ ଆସଲା। ଯେତେବେଲେ ଆସଲା 132ନୁ 33 କେଭି ଯେତେବେଲେ ହେଲା, 132 33 କେଭି ପରେ ଟ୍ରାନ୍ସମିସନ୍ ଲାଇନ୍ ଯେତେବେଲେ ଆସଲା, ଲେଖା ହେଇଥିବା 33ନୁ ଲେଖା ହେଇଥିବା 11 କେଭି ଲେଖା ହେଇଥିବା। ଲେଖା ହେଇଛେ, 33ନୁ 11 କେଭି ଲେଖା ହେଇଥିବା। 33ନୁ 11 କେଭି, ତାର୍ ପରେ ତୁମର ଘର ମାନକୁ ଯାସି କେତେ? 220 ଭୋଲ୍ଟେଜ, 220 ଭୋଲ୍ଟ ଲେଖା ଅଛି। ଯେତେବେଲେ ଥ୍ରୀ ଫେଜ୍ ସିଷ୍ଟମରେ ଆସି, ତିନିଟା ଫେଜ୍ ଆସି, ଖାଲି ନ୍ୟୁଟ୍ରାଲ କେନ୍ସି ନା ଆସେ, ତିନିଟା ଫେଜ୍ ଯେତେବେଲେ ଆସବା ଏନକେ, ଲେଖା ହେଇଛେ 444 ଭୋଲ୍ଟେଜ ଲେଖା ହେଇଛେ, ଲେଖା ହେଇଛେ ତ, 415। 440 ଅଛି, 430 ବି ଆନୁମାନିକ ନେଇ ପାରମା ଆମେ। 415 ଯେତେବେଲେ ଆସବା, 415ନୁ ଯେତେବେଲେ ଯିବା, ତିନିଟା ତାର ହେଇଛେ, ଚାରିଟା ତାର ବାହାରି ଯିବ। ସେଟା ଯେ ବାହାରି ଯେନ୍ଟା ତିନିଟା ଫେଜ୍ ନୁ ଗଲା, RYB, red, yellow ଆର୍ ବ୍ଲୁ ଫେଜ୍ ଗଲା। ତାରପରେ ଯେତେବେଲେ ନ୍ୟୁଟ୍ରାଲଟେ ବାହାରି ଆସି, ବ୍ଲାକ୍ ଫେଜ୍ଟେ ଗୋଟେ, ବ୍ଲାକ୍ଟା ଗୋଟେ ତାକେ ଆମେ ନେଇ ପାରମା। ହେଲା, ବ୍ଲାକ୍ ନେଇ ଆସି ଦେଖ, ଘରକେ ଯେତେବେଲେ ଢୁକସି, ଯୁଡ଼େ ତାର ଗୋଟେ ଯାସି ସର୍ଭିସ ତାରରେ, ବ୍ଲାକ୍ କଲର୍ ତାରରେ ଯୁଡ଼ି ଯାସି, ଗୋଟେ ରେଡ୍ ଥିସି, ଗୋଟେ ବ୍ଲାକ୍ ଥିସି। ଯେତେବେଲେ ତୁମର ଘରକେ ଯାସି, 220 ଯାସି, 220 ଭୋଲ୍ଟ, 220 ଭୋଲ୍ଟେଜ୍ ଯାସି। ବୁଝଲ? ବୋଇଲେ କେନ୍ତା କରି ଉପରୁ ସେ କେନ୍ତା କରି ଜେନେରେସନ୍ ହେଲାନୁ ସେ କେନ୍ତା କରି ଘରକେ ଆସବାର ତ ବୁଝଲ। ନ୍ୟୁଟ୍ରାଲ ପଏଣ୍ଟ ଦିଆହେଇଛେ, ଗୋଟେ ଦିଆହେଇଛେ, ସେ ତିନିଟା ବାହାରଲା, ହେଲା ବେଲେ ଚାରିଟା ବାହାରଲା, କାଏଁ ଚାରିଟା ବାହାରଲା? ଯେ ତୁମେ ସଂଗ୍ରହ କରିବ, ସବେ ତ ହିଟର ନା ଚଲାବା, ସବେ ତ ଏସି ନା ଚଲାବା, ବୁଝଲେ? ସବୁଆଡ଼େ କରେଣ୍ଟ ଅନବାଲାନ୍ସ ମାନିବ, ସବେ ସମାନ ଚଲୁଥିଲେ କେତେ ନା ହେନ୍ତା? ସବେ ଅଲଗା ଅଲଗା ଚଲୁଛ, ଏଇ କରେଣ୍ଟଟା ଅଗଲି ହଉଛି, ସେଠି ସ୍ଲୋ କରୁଛି। କାହାର ଘରେ ଏସି ଲଗା ହେଇଛେ, କାହାର ଘରେ କୁଲର ଲଗା ହେଇଛେ, କାହାର ଘରେ ସୁଇଚ୍ ପଙ୍ଖା ନୁ ବି ଚଲୁଛନ୍। ତାନୁ ନେନ ବାଲା ନୁ ଯେତେ ଯେତେ ଲାଗ୍ବା, କୁଲର ଲଗାଲା ବାଲା ନୁ ଟିକେ କମ୍ ଲାଗ୍ବା, ତାରପରେ ଯେ ପଙ୍ଖା ନାଇଁ ଚଲବାର ତାନୁ ଆର୍ କମ୍ ଲାଗ୍ବା। ତ ସେତେବେଲେ ଯେନୁ ବାକି କରେଣ୍ଟ ଯଦି ରହିଯିବା, ଯେନୁ ବାଲାନ୍ସ ଦିଆ ହେବା, ଯେତେବେଲେ ବାକିଟା ରହିବା ନାଇଁ କେଁ, ସେତେବେଲେ ସେ ନ୍ୟୁଟ୍ରାଲ ପାଥ୍ ଦେଇକରି ସେ ଲିକେଜ୍ କରେଣ୍ଟଟା ପଲେଇ ଆଏସି। ହେଲା, ଯେନ୍ କରେଣ୍ଟ ବାକିଟା ବଚିବା, ସେ ତାର୍ ପାଥ୍ ଦେଇକରି ପଲେଇ ଆଏବା। ଆର୍ ଦେଖ, ଆର୍ଥିଂ ମାନେ ବି ଲାଗିଥିସି ଘର। ଆର୍ଥିଂ କାଁ ହେଲେ ପ୍ରୋଟେକ୍ସନ୍ ଲାଗି ଲାଗିଥିସି ଏଟା। କାଁ ଲାଗି ଯଦି କେନ୍ସି ଗୁଟେ, କେନ୍ ଗୁଟେ ତାରଟେ ଛିଡ଼ି ଯାଇଛେ, ମାନିଦିଅ। ସର୍ଟକଟ୍, ସେଟା ସର୍ଟକଟ୍ ଥ୍ରୋରେ କିନି ଗ୍ରାଉଣ୍ଡକେ ପଲାବା ବୋଲି, ତମକୁ ଝଟକା ନାଇଁ ମାରେ। କୁଲର କେନ୍ ଛିଁ ନେବ, ତାକୁ ଗୁଟେ ଜାଗାରେ ବଡି ସର୍ଟ ବି ଆଏସି। ଆର୍ଥିଂ ନା ଦିଆଥିଲେ ବଡି ସର୍ଟ ଆଏସି। କୁଲର ମାନକୁ, ଲୁହା କୁଲର ମାନକୁ ଛିଁ ଦେଖବ, ଆଏସି ଝଟକା ଆଏସି। କେତେବେଲେ ବର୍ଷା ମାସେ କିନ୍ତୁ ତାର ଖମା କାଣା ପଡ଼ିଲେ ଘର ମାନକୁ ତାର ମାଟି ମାନକୁ ଛିଁଲେ ବି ଝଟକା ଆଏସି। କାଁ ଦିଲେ? ହେଇ ଗୁଟେ କାରଣ ଲାଗି ନିଜର ଘର ମାନକୁ ବି ଆର୍ଥିଂ ଦେବାଟା ଜରୁରୀ ହେ। ହେଲା? ଆଉ କାଣା ମାନେ ବୁଝବାର କାଣା ଅଛି? ସାର୍, ଡାଉଟ୍ ହେଲେ ପଚରି ପାରବ। କହ, ଡାଉଟ୍ କାଣା ଅଛି? ଏଟା ଗୁଟେ ହେଲା ପାୱାର ଟ୍ରାନ୍ସଫର୍ମର, ଯେନ୍ଟା କି ମଝିରେ ଯୋଉ ଘଣ୍ଟେଶ୍ୱରୀ, ଛୋଟ ରାସ୍ତା ଯୋଉ ଅଛି, ତାର ତଲେ ଦେଖ, ବଡ଼େ ବଡ଼େ ଲାଗିଛି, ହେଲା, ସେଠି ଗୁଟେ ଘରଟେ ଅଛି, ସିନେମା, ତାର ତଲେ ଏନୁ ବନସି କାଣା ହାଇଡ୍ରୋ ପାୱାର ଜେନେରେସନ, ଯେନ୍ଟା କି ପାଏନ୍ ନୁ ସେ କିନି, ଶୁଣିଥିବ, ପାଏନ୍ ନୁ ସେ ବିଜଲି ବାହାରସି ବୋଲସନ୍। ବିଜଲି ଯେନ୍ଟା କି ଇଲେକ୍ଟ୍ରିସିଟି ବାହାରସି କହେସନ୍। ହେ ପାଏନ୍ ଯେନ୍ ବାହାରଲେ କେଁ, ସେତେବେଲେ ଆମର୍ ଇ ପାଖୁ କାଣା ଇଟା ଛୋଟ ଛୋଟ ଲାଗିସି। ଛୋଟ ଛୋଟ ଲାଗିସି। କିନ୍ତୁ ଆମେ ଯଦି ଏଇଟା ବି ଟ୍ରାନ୍ସଫର୍ମର, ଏଇଟା ବି ଟ୍ରାନ୍ସଫର୍ମର ଗୁଟେ ଏନ୍ତା ମେସିନ୍, ଏନ୍ତା ଗୁଟେ ଡିଭାଇସ୍, ଯେନ୍ଟା କି ଭୋଲ୍ଟେଜକେ କମ୍ କରିପାରବା ଆର୍ ବେଶୀ କରିପାରବା। ବୁଝଲ? ସେ ଭୋଲ୍ଟେଜକେ ଷ୍ଟେପ୍ ଅପ୍ କରିପାରସି ଆର୍ ଷ୍ଟେପ୍ ଡାଉନ୍ କରିପାରସି। ତୁମର ସ୍କୁଲରେ ପଢ଼ିଥିବ, ସୁପରିବାହୀ, କୁପରିବାହୀ ପଢ଼ିଥିବ। ସୁପରିବାହୀ ବୋଇଲେ କାଣା? ସୁପରିବାହୀ ବୋଇଲେ କାଣା ଆର୍ କୁପରିବାହୀ ବୋଇଲେ କାଣା? ଇନୁ ଦେଖ, କେନ୍ଟା ସୁପରିବାହୀ। କେନ୍ଟା ଲାଗୁଛେ ସୁପରିବାହୀ ହେ ଆର୍ କେନ୍ଟା କୁପରିବାହୀ ହେ, ଏନ୍ତା ଲାଗୁଛେ। ତୁମେ ଟାୱାର ଖମା ମାନକୁ ବି ଦେଖିଥିବ ନା, କଲା ବେଲେ ଝୁଲୁଥିସି। କାଣା ବୋଲି ଜାନିଛ ଏଟା? ହେଁ? କାଁ ଚପଲ ଝୁଲେଇ ଦିସନ୍? କାଣା ଏଟା? ରବର। ରବର ଗୁଟେ କାଣା? କୁପରିବାହୀ। ହେତିର୍ ତାକେ ଜାଗାରେ ଦିଆହେଇଥିସି। ହେଲେ କି ଇଟା ଯଦି ଡାଇରେକ୍ଟ ଦେଇଥିମା ବେଲେ, ଏଟା କି କିଏ ଗଲା ଛିଁଲା। କରେଣ୍ଟ ଲାଗିଲେ ମରି ନାଇଁ ଯାଏ? ଆଉ ସୁପରିବାହୀ ବେଲେ? ସୁପରିବାହୀ ବେଲେ କାଣା? ଯେନ୍ସି କରେଣ୍ଟଟା ଫ୍ଲୋ କରିପାରୁଛି। ଗୁଟେ ନିଜେ ନିଜେ ଗୁଟେ କାଣା, ସୁପରିବାହୀ ହଉ କି କୁପରିବାହୀ ହଉ, କନ କରେଣ୍ଟ ଫ୍ଲୋ କରିପାରବା, ସେଥିପାଇଁ ସୁପରିବାହୀ, ବୁଝଲ? ଆଉ କାଣା କୁପରିବାହୀର ତାର ଏକ୍ଜାମ୍ପଲ୍? ଜୁତା ପିନ୍ଧୁ। ରବର। ଇଲେକ୍ଟ୍ରନ୍ ପଡ଼ିଯିବେ, ପଡ଼ିଯିବେ। ଇଲେକ୍ଟ୍ରନ୍, ପ୍ରୋଟନ୍ ପଡ଼ିଯିବେ। ପଡ଼ିଯିବ। ମେଟ୍ରିକ୍ ରହିଯିବ। ଇଲେକ୍ଟ୍ରନ୍ ଯେନ୍ତି ଫ୍ଲୋ କରିପାରସି ଇଜିଲି, ଯେନ୍ତି ଇଜିଲି ଇଲେକ୍ଟ୍ରନ୍ଟା ଯାଇପାରସି, ତାକେ ଆମେ ସୁପରିବାହୀ କହିପାରମା। ଆର୍ ଯେନ୍ତୁ ଇଲେକ୍ଟ୍ରନ୍ଟା ଇଜିଲି ଯାଇ ନା ପାରେ, ମୁଭ୍ କରି ନା ପାରେ, ତାକେ କୁପରିବାହୀ କହେମା। ହେଲା? ଆଉ ଡାଉଟ୍, ଡାଉଟ୍ ନାଇଁ, ତୁଇ ପଚରା। ଆର୍ କାଣା ଜାନବାର ଅଛି କହ? ତୁଇ ପଚରା, ନାଇଁ, ତୁଇ ପଚରା। କହିର, ପାଞ୍ଚଟା କେନ୍ତା ଅଛି, ତିନିଟା ଅଛି। ପଢ଼ବାର୍ ମନ ଲାଗ୍ବା। ଇ ମେସିନ୍ ଫେସିନ୍ ଜାଣା ଅଛି ନା କେଁ? ବାବା, ତୁମେ ଜାନି ପାରବ ଏଇଟା କେନ୍ତା କରି ବନୁଛେ, ଆହୁରି ଡିଟେଲ୍ ଜାନି ପାରବ ତମେ। ହେଲା, କାଫି ଦେଖ, ଏଟା କେତେ ବୁଝି ହେଲା ଯେ ବୁଝି ପାରଲ, ଏଇଟା ହଉଛେ ଡେକୋରେଟିଭ୍ ଡ୍ରମ୍ ସେଟ୍। ଘର ମାନେ ଦେଖିଛ, ଲିଚୁ ଲାଇଟ୍ ମାନେ ଦେଖିଛ? କେନ୍ ଯଦି ବାହାରେ କେନ୍ ଫଙ୍କସନ୍ କାକରା ମାନେ ହେଲେ ତୁମର ସ୍କୁଲରେ ହଉଥିବା, ଦେଖିଥିବ। ତାର ମାନେ କେନି ଲିଚୁ ଲାଇଟ୍ ଯଦି ଆନଲେ, ଥରେ ଆନଲେ, ଆର୍ ଥରେ ଆନଲା ମାନେ କେନି ଅଧା ଚଲସି, ଅଧା ନି ଚଲେ। ଦେଖିଥିବ। ସେଥିରେ କିଛି ଟେଷ୍ଟ ବି କରସୁଁ, ଏଟା ଜଲୁଛେ ନି ଜଲୁଛେ। ଏଟା ନି କମ୍ ପଇସା, ତାର ମାନେ କମ୍ ପଇସା ରେ ଆମେ ବନେଇ ପାରମା ଏଇ ଜିନିଷଟା। କିଛି ନି ଲାଗେ, କମ୍ ଜିନିଷ ଲାଗ୍ବା। କିଛି ଆମର ଅଲଗା ଜିନିଷ ମୋଟର ମାନେ, ଯେନ୍ ଗାଡ଼ି ମୋଟର ମାନେ ଥିସି, କିନା ଆମର ଛୋଟ ଛୋଟ ସେ ରିମୋଟ କାର୍ ମାନେ ଦେଖିଥିବ ବି, ସେଥିରୁ ଆନି ପାରବ। ଏନ୍ତା ବଲ୍, ଏଇଟା ଜିନିଷ ମାନେ ଯେ କମ୍ ଜିନିଷରେ ବନେଇ ପାରବ। କିଛି ନି ହେଲେ ବି ତମେ ଯଦି ଜାନିଛ କନେକ୍ସନ୍ ମାନେ ବି, ଯେତେବେଲେ ଇନକେ ଆବାର ବର୍ଷ ଜାନବ, କନେକ୍ସନ୍ ମାନେ ଅଛେ, କନେକ୍ସନ୍ ଜାନବ, ଘରେ ତାର କରିପାରବ। କଲରିଂ ବଲ୍ ଏଟା, କିଛି ନାଇଁ ଆରୁ। ତୁମେ ଯେତେ ହିସାବେ ଚଲବା, ଆର୍ ବଲେ ଆର୍ ସ୍ପିଡ୍ ବଢ଼ବା। ତାର ୟୁଜ୍ ବାକି ଯେତେ କମ୍ ରହେବା, ଏତେ ଜହ ଜଲବା। କି କାର ଭାତ ଖାଇବା ଦେଉଛି ବେଶୀ ଜିନିଷ। କେନ୍ଟା? ଇଟା? ସେଦିନ ଭିତରେ ଗୁଟେ ଲାଇଟ୍ ଦିଶି, ସେ ଲାଇଟ୍ ଖରାପ ହେଇଯାଇଛି। ଆର୍ ଏଥିରେ ଲାଇଟ୍ ନାଇଁ। ସେଥିର୍ଲାଗି। ଲାଇଟ୍ ମାନେ ଜହ ଦିଏ। ଆର୍ LED light ମାନେ ଇହାଦେ ଯେନ୍ଟା ବାହାରୁଛେ, ସେଟା ରିୟୁଜ୍ କରା ହଉଛେ। ସାଜବା ବି ଆପଣ କରିଥିବେ ତୁମର ଗାଁ ମାନଙ୍କରେ। କି କେନ୍ ଆମର ମେକାନିକ୍ ସେ ବି କରିପାରବା। ଦେଖ ଆର୍ କାହାର ଡାଉଟ୍ ଅଛି? ହ୍ୱାଇଟ୍ କଲର୍ଟା ଶୁଖିଲା ନାଇଁ ପାଏ। ସ୍ପିଡ୍, ବେଶୀ ସ୍ପିଡ୍ ହେଇଗଲା ବେଲେ ସବ ଇଆଡ଼େ ସିଆଡ଼େ। ଆରେ ଇହାଦେ ଆମେ ବେଶୀ ସ୍ପିଡ୍ ହେଇଗଲେ ବଲ୍ ହିଁ ଦିଶେ ନାଇଁ ଜଲଲା। ଇଟା ଫ୍ଲୋ କରୁଛେ, କରେଣ୍ଟ ଫ୍ଲୋ କରୁଛେ। ସଦା କାଣି ହେଇଥାଏ, ସବୁ ଫେଲି ଯାଉଛି। ପୁରା, ଯେନ୍ ଆମେ ଘୁରି ଆସା। ଏ ଜିନିଷ ବି ଠିକ୍। ମାନେ ଯେନ୍ତା ନାଇଁ, ତୁମର ଯେତେ ଜିନିଷ ଚାଲୁଛେ, ଝଟକା ମାରୁଛେ, ହେତେ ହିଁ ଇଟା ଚଲୁଛେ। ସାଇଲେଣ୍ଟ, ସାଇଲେଣ୍ଟ। ଚାର୍ଜର ମାନେ ହେଲା, ବେଲେ କିଛି ନିଆଁ ଲାଗ୍ବା କଥା, ଇ ସେନ୍ସ କରବା, ଲାଇଟ୍ ଅଫ୍ ହବା। ସେନ ସର୍ଟ ସର୍କିଟ୍ ଗୋଟେ ମାନେ ଆମର ତାର ପିଟି ପିଟି ସର୍ଟ ସର୍କିଟ୍ ହେଲେ ଲାଇଟ୍ଟା ଅଟୋମେଟିକ୍ ଅଫ୍ ହେଇଯାଉଛି। ତୁମର ତଲେ ପଡ଼ି ଯାଉଛି। ତଲେ ପଡ଼ି ଯାଉଛି, ଲାଇଟ୍ ଅଫ୍। ମାନେ ସକ୍ସନ୍ ଥାଇକି ବି ଜାଣିପାରମା କି ଫଲ୍ଟ ହେଲା, କାଣା ହେଲା, କେମିତି ଜାଣିପାରମା, ଲାଇଟ୍ଟା ଅଟୋମେଟିକ୍ ହବା ଜାଣିପାରମା, ନହେଲେ ଜଙ୍ଗଲ ଗାଁ ମାନେ 2 ଦିନ 3 ଦିନ ପରେ ଜାଣିବ। ନା, ତାପରେ ମେସିନ୍ ଯେନ୍ ଟାୱାର ନାଇଁ ଆବାର, ନାଇଁ ଆବାର, 2 ଦିନ 3 ଦିନ ପରେ ଜାଣିବ, ଡାଇରେକ୍ଟ ଜାଣିପାରମା, ଯଦି ସଡନ୍ ଜାଣିପାରମା, ୱାର୍କର ମାନଙ୍କୁ ପଠେଇ ପାରମା। ଆଉ ଗୋଟେ ଫାୟାର ସେନ୍ସର। ପଙ୍ଖା ବନ୍ଦ କର ବେ। କିଛି ନାଇଁ। କିନ୍ତୁ ସର୍ଟ ସର୍କିଟ୍ ହଉଛେ, କିନ୍ତୁ ଜଲି ଯାଉଛେ, ଲାଇଟ୍ ଅଟୋମେଟିକ୍ ହଉଛେ ତ, ଦେଖିଲ ତ ଲାଇଟ୍ ଅଫ୍ ହେଲା। ବେଲେ ଆମେ, ବେଲେ ଦେଖ, ଯଦି ୱାୟାରଟା ଯଦି ତଲେ ପଡ଼ିବା, କିଏ ଛିଡ଼ିବା, କି ଜୀବ ଜନ୍ତୁ, ବାଘ, ପଶୁମାନେ ଥୋଡ଼ି ନା ଜାନବେ କି ଭାଇ, କିଏ ୱାୟାର ଛିଟେଇବେ, ଆଉ ଡେଥ୍ ହେଇଯିବା, ସେମାନେ ଜାନବାର୍ ଲାଗି ଜିନିଷଟା କରାହେଇଥିଲା, ତାର ସୁବିଧା ଲାଗି। ଆର୍ ଲ୍ୟାପଟପ୍ ସ୍କାଡା ସିଷ୍ଟମ୍ ବୋଲି, ମାନେ ଯଦି ସେ ଭିତରେ ଲାଇଟ୍ ଅଫ୍ ହେଇଯିବା। ଆଉ ବାକି ବି ସୁଇଚ୍ କେ ଅଫ୍ କରିଦେବ। ନାଇଁ, ଏଟା ଡେମୋ ଦେଇଛି, ସିଡି ପଡ଼ିବା। ଲାଇଟ୍ ଅଫ୍, ସିଡି ତାର ତ ନେଇଯିବ। ପୁରା ଏଟା ଖୋଲି ଡେମୋ ଲାଗି କରାହେଇଥିଲା। ଛିଲେ ପଡ଼ି, ଯଦି ଛିଲେ ପଡ଼ିବା, ଛିଲେ ନର୍ମାଲ ଏରିଆ ଦେଇଯିବା, କରେଣ୍ଟ ଅଛି ସେଠି। ଏଇଟା ମାନେ ଦେଖିବା। ଲାଇନ୍ କମା। Tower, tower. ବୁଝା, ବୁଝା, ବୁଝା। ଟିକେ ଭାଇ ଥଣ୍ଡା ହେଇପାରବା। ମାନେ ଏଥିରେ କାମ କାଣା ଅଛି, ଭିତରେ ଗୋଟେ ମେସିନ୍ଟେ ଲାଗ୍ସି। ମେସିନ୍ଟେ ଲାଗ୍ସି ଭିତରେ, ଯେନ୍ଟା କି ପାନିକେ ଧୁଆଁରୁ କନଭର୍ଟ କରସି। ଭିତରେ ଧୁଆଁ ରହେଲା କି ନାଇଁ, ହେଲେ ଧୁଆଁଟା କେନ୍ତେ ବାହାରବା? ଇଆଡ଼ୁ ତ ବାହାରି ନା ପାରେ। ହେଥିର୍ଲାଗି ଏଇଟା ଗୋଟେ ଏକ୍ସଜଷ୍ଟ ଫ୍ୟାନ୍ ଲଗା ହେଇଛେ। ଏଇଟା ଚଲାଲେ କି ହେବା, ବାହାରର ହାୱା ଆର୍ ଏପଟୁ ଆଉଟ୍ ହେଲା। ହେଲା, ଦେଖ, ଥଣ୍ଡା ଲାଗୁଛି। ଥଣ୍ଡା ବାବା, ଥଣ୍ଡା ବାବା। ଦେଖି ଘରେ ଆର୍ କାଣା? ଏସି ପାଇବ କମ୍ ପଇସା। ଘରେ ଗୋଟେ ବଢ଼ିଆ ବଢ଼ିଆ ରଖବ। ଖରା ମାସ ଲାଇନ୍ ପଲେଇ ଆସିନି ଗାଁ। ଏସି ମେସିନ୍ଟା ଲାଗ୍ବା, ପ୍ଲସ୍ ଥଣ୍ଡାଟା ବାହାରବା, ଥଣ୍ଡାଟା ବାହାରବା। ଗୁଟେ ଗୁଟେ ବନାବ ଆର୍ ଘରେ ଶୋଇବ। କାଇଁ ଏସି ଏତ୍କି ଟଙ୍କା ଦେଇ ଦରକାର ନା? ସରିଲା, ସରିଲା। ଚାଲ, ଚାଲ, ଚାଲ। ଚାଲ, ଚାଲ, ଚାଲ।